ທຸກຢ່າງພ້ອມແລ້ວຄ່ະ ມາລົງມືເຮັດທອດປາສົ້ມກັນທຸກຄົນ. ມັນໜ້າຈະແຊບຫັ້ນນະ. ບັນຍາກາດມື້ນີ້ແດດດີດີ ເລີ່ມໜາວແລ້ວເດ້ພີ່ນ້ອງເອີຍ ຢູ່ບ້ານ ຢູ່ສິລິນທອນນີ້. ບ້ານພີ່ນ້ອງໜາວລະບໍ່? ຮັລໂຫຼ ສະບາຍດີທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງນາງນ້ອຍສາວລາວຈ້າ. ມື້ນີ້ຊິທອດປາ ທອດປາກິນ. ດຽວມາຫຸງເຂົ້າກ່ອນຈ້ະ. ຕຽມເຂົ້າຮຽບຮ້ອຍ ຕຽມເຂົ້າປາພ້ອມ. ດຽວຈັກໜ່ອຍຊິມາທອດປາໃຫ້ພີ່ນ້ອງເບິ່ງ. ພ້ອມ ຫຸງເຂົ້າ. ກ່ອນນະຄະ. ຫຸງເຂົ້າຮຽບຮ້ອຍ ດຽວຊິມາເຮັດທອດປາພີ່ນ້ອງ ທອດປາສົ້ມ ຊື້ຢູ່ສິລິນທອນ ປະມານອາທິດໜຶ່ງ ເອີຍ ຫ້າມື້ ປະມານຫ້າມື້ນີ້ແຫຼະ. ດຽວຊິເອົາມາທອດໃຫ້ພີ່ນ້ອງເບິ່ງນຳເນາະ. ນີ້ອາກາດໜາວ ມາກໍຍັງອອກມາຜິງແດດພີ່ນ້ອງເອີຍ. ໂອເຄຄ່ະ ດຽວເຮົາມາເຮັດກິນເຂົ້າເຊົ້າ. ປາສົ້ມຂອງເຮົາຕຽມຈັ່ງຊີ້ແຫຼະພີ່ນ້ອງ. ບາງມື້ກໍຊື້ກັບເຂົ້າມາເຮັດ ບາງມື້ກໍຊື້ຂອງໃນຕະຫຼາດກິນເລີຍຫັ້ນນະ. ແຕ່ສ່ວນຫຼາຍຫັ້ນຊື້ຂອງມາເຮັດເອງເນາະ. ວິຖີຄົນລາວຢູ່ໄທ ທຳອະໄລກິນ? ຫຼາຍພີ່ນ້ອງເຮັດຫຍັງກິນແຕ່ລະມື້? ວ່າຊິກິນຫຍັງແຕ່ລະມື້? ດຽວຫັ້ນຫອມຫັ້ນຫຍັງໄວ້ເນາະ. ມັນລົມພີ່ນ້ອງເອີຍ ຂາຕັ້ງກ້ອງເຂົາກໍແບບຕຶດໆໆໆ. ດຽວເຮົາຊິຫັ້ນຜັກ ຫັ້ນຫອມ ຫັ້ນອີ່ຫຍັງແລ້ວ ຕອນທອດເຮົາຈະມາເບິ່ງເນາະພີ່ນ້ອງເນາະ. ກະທະພ້ອມແລ້ວ ທຸກຢ່າງພ້ອມແລ້ວຄ່ະ. ມາລົງມືເຮັດທອດປາສົ້ມກັນທຸກຄົນ. ນີ້ຄືປາສົ້ມຂອງລາວສອງໂຕພີ່ນ້ອງ ສອງໂຕ. ແຕ່ວ່າກ່ອນເຮົາຊິທອດປາສົ້ມນີ້ ເຮົາຊິໃສ່ອັນນີ້ກ່ອນຫັ້ນນະພີ່ນ້ອງ ກະທຽມຈຽວກັບ ເອີຍ ໃສ່ກະທຽມກັບຫອມກ່ອນ ແລ້ວກໍຈັ່ງທອດປາລົງເນາະພີ່ນ້ອງເນາະ. ດຽວໃສ່ໝໍ້ກ່ອນຈັກໜ່ອຍ ໃສ່ນ້ຳມັນລົງເລີຍ. ໃສ່ບໍ່ຫຼາຍດອກພີ່ນ້ອງ ໃສ່ໝາກພິກແດ່ປະມານສີ່ຫ້າໜ່ວຍ ພໍໄດ້ກິນກັບ. ເອົາໝາກພິກພໍກອບໆ ແລ້ວກໍຈັ່ງເອົາຂຶ້ນມາພີ່ນ້ອງເອີຍ. ມັກເດ້ ເວລາທອດໄຂ່ທອດຫຍັງກະດີ ມັກໃສ່ໝາກພິກໄປນຳ ໃຫ້ມັນແຊບຫັ້ນນະພີ່ນ້ອງ ໃຫ້ຄ້າຍໆແບບອາລົມກິນໝາກພິກກອບ ໝາກພິກຫຍັງຫັ້ນນະທຸກຄົນເອີຍ. ລອງໄປເຮັດເບິ່ງເດີ ຕ້ອງໃສ່ພິກທອດນຳ ມັນຈັ່ງແຊບ. ຈາກນັ້ນກໍຕັກໃສ່ຖ້ວຍເລີຍ. ແນ່ ໝາກພິກປະມານນີ້ ພໍດີກອບດີເດ້ນີ້ທຸກຄົນເອີຍ. ກິນກັບແໜມກໍແຊບໆ. ໂອເຄ ດຽວເຮົາເອົາອັນນັ້ນມາໃສ່ ພິກອອກແລ້ວ ເຮົາກໍຈຽວກະທຽມກັບຫອມແດງພີ່ນ້ອງ. ຈຽວໃຫ້ມັນຫອມ ນີ້ ຈຽວຈົນມັນ ອອກເຫຼືອງໆ ພຸ້ນລະພີ່ນ້ອງ. ດີຊິບໍ່ໄດ້ໃສ່ປາຕອນກ່ຽວເດີ້ ດີຊິເອົາຂຶ້ນມາແລ້ວກະຈັ່ງໃສ່ປາ. ດີມັກທອດອັນນີ້ເນາະ ກິນກັບຫຍັງກະແຊບເດ້ນີ້ ທອດຫອມແດງກັບກະທຽມຈຽວນີ້ ໄຟອ່ອນໆ ເອົາແບບເຫຼືອງໆ ມັນກະຊິຫວານໆ ກອບໆ ແດ່ຈັກໜ້ອຍເນາະ. ແຕ່ນີ້ຊິບໍ່ເຮັດມັນກອບດອກ ເພາະວ່າເຮົາຊິໃສ່ຕົ້ມປາເນາະພີ່ນ້ອງເນາະ. ໂອ້ຍ ເຫຼືອງເປັນຕາແຊບບໍ່ພີ່ນ້ອງ? ຕອນແລກກະວ່າຊິອັນນັ້ນ ຕອນແລກວ່າຊິບໍ່ເອົາປາໃສ່ເລີຍນະ ດຽວດີຊິລອງເອົາປາໃສ່ເລີຍເນາະພີ່ນ້ອງເນາະ ມັນຈັ່ງເປັນຕາແຊບ ມັນໜ້າຈະແຊບຫັ້ນນະ. ວ້າວ ເລີດຢູ່ໃດ໋ພີ່ນ້ອງ ເລີດຢູ່ໃດ໋. ນີ້ ທອດຮຽບຮ້ອຍແລ້ວພີ່ນ້ອງ ຫອມໆ ດຽວຊິໃຫ້ເບິ່ງ ດຽວຊິໃຫ້ເບິ່ງໃກ້ໆ. ນີ້ພີ່ນ້ອງ ເຫຼືອງແອມແຕມ ມາກິນເຂົ້ານຳສາວລາວເດີ້ພີ່ນ້ອງເດີ້ ມາກິນຂ້າວກັນທຸກຄົນ. ຂ້າວເດີ້ ເອົາອີກກ້ອນນະ ທີ່ເຫັນແຍກອອກໄປ ແລ້ວກໍເຂົ້າທາງຫຼັງນະ ຂ້າວ ນາຍວິ່ງໄປຄູ່ຂະໜານ ໄປກັບລົດໃຕ້ສະພານ ກໍເລີຍປ້ຳທ່ຽວໄປກັບລົດໃຕ້ສະພານ ແລ້ວກໍວິ່ງ ວິ່ງຍ້ອນໄປເລື້ອຍໆ ເລື້ອຍໆ ທາງມັນກໍຂ້າມໄປເຂົ້າທາງຫຼັກ ວິ່ງຍ້ອນອອກຂວາໄປ ພໍກັບລົດໄດ້ນະ ວິ່ງ ວິ່ງນັ້ນແຫຼະ ວິ່ງຕາມນັ້ນແຫຼະ ຂຶ້ນໄປ ມັນຈະບັງຄັບເຂົ້າທາງຫຼັກ ພໍເຂົ້າທາງຫຼັກໜ້ອຍໜຶ່ງປຸບ ເບຣກຊອຍດຽວເຂົ້າເລີຍ ມັນເປັນທາງສອງເລນ ຊອຍ ເປັນໝານ້ອຍກວ່າເດັກເລີຍ ນີ້ໝາກພິກ ໝາກພິກແນວທອດນະ ແຊບໆເລີຍພີ່ນ້ອງ. ກັບລົດລົງມາ ໄມ່ໃຊ່ ມັນຢູ່ຝັ່ງນີ້ ມັນຢູ່ຝັ່ງນີ້ ມັນຢູ່ເອງ ຫັນຂວາກັບພຸ້ນໄປກັບພຸ້ນແຫຼະ. ແລ້ວໃສ່ແອມໂກະກ່ອນບໍ່ນີ້? ເຮີ້ຍ ແລ້ວມັນຢູ່ທີ່ກັບລົດໃຕ້ສະພານ ກັບລົດຫັນຂວາໄປທາງກັບຫີນນະ. ປ້ຳຂຽວນະ ນາຍວິ່ງເລາະ ເລາະ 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 ເລາະທາງໄປເລື້ອຍ ປັບໄປແລ້ວ ພີ່ຕຸ້ຍ ພີ່ຕຸ້ຍ ເຈົ້າຊິມາຈັກໂມງ? ນາຍໄປຕາມໝົດ